เรียนจบมาลูจิมีว่าเรียวอากาศส่งสวานเอเวกรอจันเน่กูใจส่งมุกคนละกาแฟจะมาหรออากาศส่งกาแฟเสร็จเสร็จเสียทั้งหมดทั้งเร่ทุกใจยาตามุกคนละกาแฟเลยเน่ดีเรียนจบมากระโบยเฉลยไปเลยนักท่องสังเกตุก็ออกไปมาบอกเลยเขามีการนี้แต่ที่ปกติก็จะอยู่ในยาเกเรตตำราอยู่วันจีฮังอุสุติงกาอากูนักท่องนั่นเสียอยู่ก็ออกไปมาเลยพยายามเอ็นเอลดีปาร์ตี้ก็ทับีรอในยาชีเกบาร์เลยที่กันเนี่ยหน่วยบาลากูยังเนี่ยมันได้ชนะอีกเช่นที่อุสุติงกานักท่องเชียร์ต้องสังเกตุยาชีทับีตัวเย่ที่กับพยายามอเมริกาดิโมกราซีเพื่อเจ้ากุศลเล่าสังเกตุอุกาเมนท์ท่องกูยังคนเสียได้ยาชีทาราบาสังเกตุมันเนี่ยเนื้อส่งลิบมุดกองแล้วปีมาที่เราตั้งไม่ยอมเปลี่ยนเท่าไหร่ส่วนนี่ได้เช่นก็จะเราตั้งเราการกวาดยุติเท่าไหร่สักการ์ก็ดูตามยี่ต้องว่าสินค้าได้ขาวไม่ปีมาส่วนจะน้อยเออมันได้ยากก็เรียกว่ามันอยู่แล้วตั้งไม่ยากไหนแล้วลูกตั้งไม่ก็ตัวจุดเต็มไม่ลับปีเลยดีชาวยานี่เนี่ยคนยานี่มาตั้งไม่จะน้อยเทไม่ยากเลยเช่นนี่มาลับปีเลยไม่แต่ไม่มาไม่ยากหรอกပေါ်လက်ခဲမှာမဲဆောင်ကြရတဲ့ပတ်သက်ပြီးကရားပြည်နယ်အမျိုးသားဒီမိုကရေစီအဖွဲ့ချုပ်ဥက္ကဋ္ဌဦးတောင်ထေကအခုလိုပြောပါတယ်။2015တုန်းကဆိုလို့ရှိရင်အဲ့လေးကိုဒါစကိုင်းနဲ့တည်းတစ်လုံးစီလိုက်တတ်ပြီးတယ်ငွေကြီးတွေထောက်ပံ့နေဆိုတာတွေလည်းဒါအခန့်ရှိတာဟုတ် USDB 9နဲ့နေရာတွေဟာဒါဖြူဟာတွေတိုက်ရင်းနေစစ်တပ်ရှိတဲ့နေရာတွေမှာပဲ USDB ကနိုင်တာလေ။အဲ့တော့ဘောလခဲကဖြူဟာဆိုင်ထားတာလည်းပဲအဓိကအကြောင်းရင်းတစ်ခုပေါ့ခုဒေတာကနိုင်ရင်းသားတွေခုနလိုယူသားတာယူသားလုံးတဲ့ခါကျအားသွားတာပေါ့အဲ့ဒီလိုအခြေအနေကလည်းတစ်ခုပေါ့ဒီအခြေအနေနှစ်ခုပေါင်းဆက်သွားတဲ့အတွက်ဒါဆရာတော်ကဘောလခဲကိုမထုတ်ဖောက်နိုင်သေးတာမဲယုံဆက်ရှောက်ယုံရှိတဲ့ဘောလခဲမြို့နယ်မှာမဲဆန္ဒရှင်ရှောက်ရွာတစ်ဆက်တူရှိတဲ့မဲယုံတယုံသားရေတွက်ဖို့ကြံစည်တော့တာဖြစ်ပေမဲ့မဲကွာဟာချက်860ကျော်နဲ့ဥဆိုးသိန်းကအနိုင်ရရှိနေပြီဖြစ်ပါတယ်။ဥဆိုးသိန်းက2015ရွေးကောက်ပွဲမတိုင်ခင်ကတည်းကတမနာယုံဝင်ကြီးလုတ်ပိုင်ခွင့်တွေကိုအသုံးပြုပြီးလမ်းတွေတံတားတွေလျှက်စင်းပြီးရရှိရေးတွေနဲ့ဒေတာဖွံ့ဖြိုးရေးလုပ်ပေးတာတွေရှိတဲ့အပြင်ဘာသာရေးခေါင်းဆောင်တွေကိုရှင်းကပ်တာတွေအလူအတန်းလုပ်တာတွေရှိခဲ့တာဖြစ်ပါတယ်။2015ရွေးကောက်ပွဲအနိုင်ရပြီးနောက်ပိုင်းမှာလည်းငွေကြေးမတက်နိုင်သူတွေနဲ့လူငယ်ចောင်းသားတွေကိုကူညီထောက်ပံ့တာတွေလည်းရှိခဲ့ပါတယ်။တမရယုံဝင်ကြီးဟောင်းဖြစ်တဲ့ဦးစိုးသိန်းဟာတက်မတော်ရေတက်ဦးစည်းချုပ်အဖြစ်တာဝန်ယူခဲ့သလိုတမရဦးသိန်းစိန်လက်ထက်မှာအမှတ်နှစ်စက်မှုဝင်ကြီးအဖြစ်တာဝန်ထမ်းဆောင်ခဲ့ပါတယ်။2020ရွေးကောက်ပွဲဘောလခဲမြို့မှာနိုင်ငံရေးပါတီ9ခုကကိုယ်စားလှယ်35ဦးနဲ့တတိပုဂ္ဂလတအုပ်ဝင်ရောက်ရှင်ပြိုင်ခဲ့တာဖြစ်ပါတယ်ရှင်။